ॐ नमो भगवते वासुदेवाय। ॐ नमो भगवते वासुदेवाय। श्रीमद्भागवत महापुराण एकादश स्कंद। ॐ नारायणं नमस्कृतं नरं चैव नरोत्तमं देवीं सरस्वतीं व्यासं ततो जयमुदीरयते। मूकं करोति वाचालं पङ्गुं लङ्घयति गिरिं यत्कृपातमहं वन्दे परमानन्दमाधवम्। निगमकल्पतरुगलितं फलं सुखमुखादमृतद्रवसंयुतं पिबत भागवतं रसमालयं मुहुरः रसिका भुवि भावुकाः। अष्टमोऽध्याय। अष्टमे अवधूतकथा। आठटी गुरुं व्यवस्था। श्रीभगवानुवाच हसि बोलन्ति वासुदेव शुण हे भक्त उद्धव। हेतु कारण तु हि जाणी जेते कहिलु परिमाणी। ब्रह्मा शंकर आदि देवे मोर निकटे आसी एबे। अनेक स्तुति कले पासे वैकुंठे मो गमन आसे। मु एबे देव कार्य सारी अबनि भार हरि हरि। मु एबे देव कार्य सारी अबनि भार परिहरि। एबे तो प्रयोजन नाही निज भुवने जीवी मुहि। ब्रह्मा वचन इष्ट मोर तेणु मनुष्य अवतार। एबे तो शुण मो विश्वासे आज हूँ शपथ दिवसे। ए जेते मोर यदुवंश मिथ्या कंदले जीवे नाश। शपथ दिन रात्र काले प्रचंड समुद्र उल्लळे। ए यदुपुरी सिंधु जले बुड़ी पड़ी बरसा तले। मोर निवास मात्र थिव जले द्वारका नाश जीव। मु जेबे जीवी निज पुरी भूमि दिशिब हत सिरी। कଳି करिब आक्रमण हरिब सर्वजन्तु मन। दंडे नरह मोर संगे अरण्य पश जाई बेगे। ए घोर कଳି जुग गति लोके होइबे दुष्टमति। हिंसा बहिबे के सर्वे मजिबे दुख शोके। अगम्य करिबे गमन निंदिबे निगम वचन। एणु होइबे अल्पायुष पापे सकले जीवे नाश। तू एबे छाड़ी सुत बीत दारा सेवके प्रेम चित। सकल कर्म दूर करी मोहर पादे चित धरी। पृथ्वी करी पर्यटन असत्य देख त्रिभुवन। दृष्टि श्रवण वाक्य मने जेते विचारु अनुमाने। ए सर्व मायार संचार एणे तु विश्वास न कर। विविध अर्थे प्राणी भ्रमे अंध जे सने घर तमे। संसारे भेद बुद्धि करे दोष गुण कुसे विचारे। अकर्म कर्म बोले मणे विकर्म बुद्धि परिमाणे। एणु मणई गुण दोष भेद व्यवहारे बुद्धि भ्रंश। वेद वचन एहि मते विधि निषेध बेनि पथे।
विहित कर्म बोले कर्म न कले ता बोले अकर्म निषेध विकर्म बोलाई ए भेदु संसारे पड़ाई एणु तु सुमने विचार चंचल चित्त स्थिर कर सर्व इंद्रिय मन रुंधी नियत कर्मे दे बुद्धि आत्मा को देख सर्वमय विवेक सुज्ञान उदय समाधि बसी जग ध्याने आत्मा को देखो आत्मज्ञान एणे संतोष मने था खंडिबु सकल संशय जार हृदय दोष गुण भेद न करे विचारण सकल कर्म से करई विधि निषेध तार नाही बालक बालिका संगते अज्ञाने खेलती जेमंते बाल स्वभावे गुण बही संग संग न जानाई वितर्क ज्ञानी यही मते कर्म करइए जगते सकल देखई समान एणु न करे वस्तु ज्ञान तू एबे सर्व प्राणी हिते निरते रही शांत चिते ज्ञान विज्ञान मन देई निश्चले रख मन तुही संसार देख मो स्वरूपे गंजी नही भव कूपे श्री सुकवाच एमंत कृष्णर वचने शुणी उद्धव खेद मने प्रणाम करी कृष्ण पादे कहई शोक गद गदे उद्धव वाच हे महाजोगी जोगेश्वर दुर्लभ वचन तोहरा न पशे मोहर हृदय नलिनी दले जल प्राय तुम्हे कहिल त्याग गुण जे धर्म संन्यास लक्षण काम जड़ित मोर मने विषय विषया चिंतने तोर भक्ति नाही चिते मन को जिणीबी के मनते तोर स्मरण जार दूर कि रूपे त्यागता संसार जे किछि तोहर चरणे मुहि पुछई दासपणे मु मूढ़ माया जड़ मती भोनाथ शुण जदुपते मुहि मोहर ए शरीर सकल संसार मोहर मोहे जड़ित मोर चित्त एणु मु कैवल्य वंचित असत्य सुत दाराधन मो मन करे नित्य ध्यान तो माया संकटे मु जड़ी भव बंधने अछि पड़ी ए मोर माया जाल पास किंचित छेद पित वास निश्चय करी निज दास कह तो मार्ग उपदेश तू आत्मा सत्य नित्य निधि 14 भुवन प्रसिद्धि तू ब्रह्म ज्ञान गुरु दाता तो तहु नाही नावकता नाना प्रपंच वेद बादे के अछि सुर सभा मध्य ब्रह्मादि जेते देहवंत तोहर माया रे मोहित विषय ध्यान अविरत एणु से तो मार्गे वंचित से के भेतत्व अवधारी तो माया न पारिले तरी अनंत महिमा तोहर सर्वज्ञ जगत ईश्वर जेणु तू अष्टनिधि धारी तेणु तू सर्व अधिकारी अकुंठ विकुंठ महिमा वेद न जाने तोर सीमा तू नर सखा नारायण तो पादे पशिली शरण तो नाम दूरित दहन
ତାପ ମକର ବିମୋଚନ। ଉଦ୍ଧବ ବାକ୍ୟ ଯଦୁମଣି ମନ ସଂଶୟ ତାର ଜାଣି। ବରନ୍ତି କମଳ ଲୋଚନ ଉଦ୍ଧବ ଶୁଣ ମୋ ବଚନ। ଶ୍ରୀ ଭଗବାନ ବାଚ ଯେ ପ୍ରାଣୀ ଲୋକ ତୋ ଜାଣେ ମୋର ମହିମା ପରିମାଣେ। ବିଷୟା ଭ୍ରମରୁ ସଂସାରେ ଆତ୍ମାକୁ ଆପଣେ ଉଦ୍ଧରେ। ଆତ୍ମାକୁ ବୁଝାଇ ଆପଣେ ସୁମତି ଆତ୍ମା ଗୁରୁ ପଣେ। ପ୍ରତ୍ୟକ୍ଷ କରେ ଆତ୍ମଜ୍ଞାନ କିଏ ବା କରେ ଅନୁମାନ। ଜ୍ଞାନ ବୁଝାଇ ଧୀରପଣେ ଆତ୍ମା ସମାଧି ଅଭ୍ୟାସଣେ। ଆତ୍ମା କୁଶଳେ ସର୍ବସିଦ୍ଧି ତରଇ ସଂସାର ଜଳଧି। ପଣ୍ଡିତ ସାଂଖ୍ୟ ଯୋଗ ମତେ ଧୀର ବିବେକ ପଣେ ମତେ। ଆତ୍ମାକୁ ଦେଖେ ସର୍ବଭୂତେ ନିର୍ଲେପ ସର୍ବ ଶକ୍ତି ଯୁତେ। ଏକ ଦୁଇ ବା ତିନି ପଦ କେ ଚାରି ପଦ କେ ଅପଦ। କେ ବହୁ ପଦ ଆଦି ଯେତେ ଏମନ୍ତେ ଦେହିଛନ୍ତି ଯେତେ। ତା ମଧ୍ୟରେ ମନୁଷ୍ୟ ଶରୀର ଜାଣ ଅତ୍ୟନ୍ତ ପ୍ରିୟ ମୋର। ଯେଣୁ ବିବେକ ବଳେ ପୁଣି ଏ ଦେହେ ମତେ ପରିମାଣି। ଈଶ୍ୱର ଅଛି ସର୍ବଭୂତେ ଏ ଅନୁମାନ କରେ ଚିତେ। ଏବେ ହୋ କହିବା ବିଶ୍ୱାସେ ଯେ ପୁରାତନ ଇତିହାସେ। ଯଦୁ ରାଜନ ଅବଧୂତ ଏବେ ନିଜନଙ୍କ ଚରିତ। ବ୍ରାହ୍ମଣ ଅବଧୂତ ରୂପେ ମିଳିଲେ ନୃପତି ସମୀପେ। ସେ ସର୍ବଭୂତେ ଦୟାପର ନିର୍ଭୟ ନିର୍ମଳ ଶରୀର। ଦେଖି ତାହାଙ୍କ ଦିବ୍ୟ ଗତି ବିଶ୍ୱାସେ ପୁଛଇ ନୃପତି। ଯଦୁବାଚ ଭମୁନି ନମତ ଚରଣେ ଏକାନ୍ତେ ଭ୍ରମୁ କି କାରଣେ। ଏ ନର ଲୋକେ ତ ଭ୍ରମଣ ବାଳକ ପ୍ରାୟ ଆଚରଣ। ପ୍ରାଣୀ ଏ ଧର୍ମ ଅର୍ଥ କାମ ନିମନ୍ତେ ହୋଇଣ ବିଭ୍ରମ। କର୍ମ କରନ୍ତି ଏ ଜଗତେ ଆୟୁଷ ଶ୍ରୀ ଯଶ ଅର୍ଥେ। ତୁ ତ ଚତୁର ବଳବନ୍ତ ପଣ୍ଡିତ କୁଳ କୁମଣ୍ଡିତ। ସୁନ୍ଦର ଅଳପ ଭାଷିତ ତୋର ଚରିତ ବିପରୀତ। ଦୃଷ୍ଟି ଶ୍ରବଣ ଦେହେ ବହି ନ ଦେଖି ନ ଶୁଣୁ କିಂ ପାଇଁ। ନ କରୁ ନ ଇଚ୍ଛୁ କିଞ୍ଚିତ ମତ ପିଶାସ ଜଡ଼ବତ। ଏ ସର୍ବଲୋକ ଭୁବ କୂପେ ନିତ୍ୟ ଦଗଧ ନାନା ତାପେ। ଏହାଙ୍କ ମଧ୍ୟ ତୁ ଯେ ଥାଉ ସାଧୁ ସୁନ୍ଦର ଦେହ ବହୁ। କିମ୍ପା ସଂସାର ତାପ ତୋତେ ନ ବାଧେ ସନ୍ଦେହ ତ ମତେ। ଯେ ସନେ ଗଙ୍ଗା ଜଳେ ହସ୍ତି ଅଙ୍ଗକୁ ନ ଲାଗେ ତପତି। ସେହି ପ୍ରକାରେ ତ ଶରୀର ମୋର ମନକୁ ଅଗୋଚର। ବିଷୟ ଭୋଗ ତୋର ନାହିଁ ଆନନ୍ଦ ହେଉ କାହିଁ ପାଇଁ। କହ କେବଳ ପ୍ରୟୋଜନ ଶୁଣି ସାନନ୍ଦ ହେଉ ମନ। ଶ୍ରୀ ଭଗବାନ ବାଚ ରାଜା ବଚନେ ଅବଧୂତ ତକ୍ଷଣେ ହୋଇ ସ୍ତମ୍ଭୀଭୂତ। ରାଜାର ମୁଖ ଚାହିଁ ଧୀରେ ବୋଲଇ ବଚନ ଗଭୀରେ।
ଅବଧୂତ ବାଚ ଶୁଣ ହେ ଯଦୁ ନୃପବର ଅନେକ ଗୁରୁ ଛନ୍ତି ମୋର ଶୁଣିତେ ଯେବେ ତୋର ଇଚ୍ଛା ଯାହାର ତହୁଁ ଯେବା ଦୀକ୍ଷା ଘେନି ମୁଁ ବୁଲଇ ସଂସାରେ କହିବି ଶୁଣ ମନ ସ୍ଥିରେ ପୃଥିବୀ ପବନ ନଳ ଆବର ଆକାଶ ମଣ୍ଡଳ ରବି ଶଶାଙ୍କ ଆପ ସିନ୍ଧୁ ଭ୍ରମର ସର୍ବପୁଷ୍ପ ବନ୍ଧୁ କପୋତ ପକ୍ଷୀ ଗୁରୁ ମୋର ପତଙ୍ଗ ସର୍ପ ଜଗର ମୀନ ପିଙ୍ଗଳା ବେଶ୍ୟା ନାରୀ କୁରର କୁମର କୁମାରୀ ହରିଣ ଉନ୍ନ ନାଭ କରି ସରକାର କମଧୁହାରୀ ଆବର କୀଟ ପେଶସ୍କାରୀ ମୁଁ ଏତେ ଗୁରୁ ଅଛି କରି 24 ଗୁରୁ ମୋର ଏତେ ଶୁଣ ରାଜନ ତୋ ସଚିତେ ଯାହାର ତହୁଁ ଯେବା ଦୀକ୍ଷା ମୁଁ ହିଁ ପାଇଲି ଗୁରୁ ଶିକ୍ଷା ତାହା ମୁଁ ତୋହର ସମ୍ମୁଖେ ଶୁଣ କହିବି ଏକେ ଏକେ ଏ ଜୀବ ଆତ୍ମା ପର ବସେ ଅଦୃଷ୍ଟ କାରଣ ବିଶ୍ୱାସେ ଦୁଃଖ ପୀଡ଼ିତ କର୍ମ ଫଳେ ସଂସାରେ ଜନ୍ମି ଅବହେଳେ କର୍ମ ଆଦରି ସହି ଦୁଃଖ କେବେ ହେ ନହିବ ବିମୁଖ ଦୁଃଖେ ନ ଛାଡ଼ି ନିଜ ପଥ ଚଞ୍ଚଳ ନ କରିବ ଚିତ ଏଣୁ ମୁଁ ଦୁଃଖ ସୁଖ ସହି ଏହା ଶିଖିଲି ଭୂମି ତହିଁ ଆହୁରି ତାର ଉପଦେଶ ଶିଖିଲି ଶୁଣ ହେ ନରେଶ କର୍ମ କଷଣ ସହି ଧୀରେ ବଞ୍ଚଇ ପର ଉପକାରେ ଧନ୍ୟ ଜୀବନ ଏ ଜଗତେ ଯେ ପ୍ରାଣୀ ଧରେ ପରହିତେ ଧନ୍ୟ ଜୀବନ ଧନ୍ୟ ତାର ଦୁର୍ଲଭ କର୍ମ ଏ ବ୍ୟବହାର ମୁଁ ଏହା ବୃକ୍ଷଙ୍କର ସ୍ଥାନୁ ଶିଖିଲି ପର୍ବତ ଗହନ ବାହ୍ୟ ଅନ୍ତର ବାୟୁ ଦୁଇ ପ୍ରାଣବାୟୁରୁ ଶିକ୍ଷା ଏହି ଆହାର ମାତ୍ରେ ତାର ରକ୍ଷା ରୂପର ସାଦି ନାହିଁ ବାଞ୍ଛା କେବଳ ଦେହ ମାତ୍ର ଧରି ଇନ୍ଦ୍ରିୟ ତର୍ପଣ ନ କରି ରକ୍ଷା ନ କଲେ ନିଜ ପ୍ରାଣ ବିକଳ ଭାବ ଲଭେ ମନ ମନ ବିକଳେ ପ୍ରାଣ ନାଶ ସୁବୁଦ୍ଧି ନୁହଁ ପ୍ରକାଶ ଏ ଘେନି ପ୍ରାଣକୁ ରଖିଛି ଅଧିକ ବାଞ୍ଛା ନାହିଁ କିଛି ଜ୍ଞାନ ଉଦ୍ଦେଶ୍ୟ ଶୁଦ୍ଧ ମନ ନ କରି ମାୟା ଜଡ଼େ ଛନ ଯୋଗୀର ଧର୍ମ ଜାଣ ଏହି ବିଷୟ ଭୋଗେ ଯେବେ ଥାଇ ନ ଘେନେ ତାର ଗୁଣ ଦୋଷ ଇନ୍ଦ୍ରିୟ ଭୋଗ ସୁଖ ଲେଶ ଦେଖ ପବନ ଏ ଶରୀରେ ବହଇ ଅନ୍ତର ବାହାରେ ସର୍ବତ୍ର ବହଇ ସଂସାରେ ଅଦେହ ସର୍ବଗନ୍ଧ ହରେ ଏ ରୂପେ ସର୍ବଦେହେ ଥାଇ ଉଦାସୀ ଜନ ପ୍ରାୟ ହୋଇ କାହାରି ସଙ୍ଗେ ସଙ୍ଗ ନହେ ସମେ ବସଇ ସର୍ବଦେହେ ମୁଁ ଏହା ପବନୁ ବିଚାରି ଶିଖିଲି ଗୁରୁ ଶିକ୍ଷା କରି ଏଣୁ ପବନ ପ୍ରାୟ ହୋଇ ସଂକେତେ ଥାଇ ନ ମିଶଇ ଆକାଶ ପ୍ରାୟ ସର୍ବଠାରେ ବ୍ୟାପିଛି ଆତ୍ମା ନିର୍ବିକାରେ ଦେହରେ ଥାଇ ସଙ୍ଗ ନହେ ଘଟ ଆକାଶ ପ୍ରାୟ ରହେ ମେଘ ଯେସନେ ଶୂନ୍ୟ ଥାଇ ଶରୀରେ ଆକାଶ ଢାଙ୍କଇ ଭୂମି ଲୋକଙ୍କୁ ଛାୟା ଦିଶେ ସେ ଯେହ୍ନେ ଆକାଶେ ନ ମିଶେ ତେସନେ ଆତ୍ମା ଦେହ ଗୁଣେ ନ ମିଶେ ଏହା ଚିନ୍ତି ମନେ ମୁଁ ଯେ ଆକାଶ ଗୁରୁ କରି ଅବନି ମଧ୍ୟ ଦେହ ଧରି ଆନନ୍ଦେ ଭ୍ରମଇ ସଂସାରେ ସ୍ପର୍ଶ ନ କରି କାହାରେ
ଏଣୁ ଆକାଶ ଗୁରୁ ମୋର ଏବେ ହୋ ଶୁଣ ନୃପବର। ଜଳ ଯେ ସନେ ସୁନିର୍ମଳ ସ୍ୱଭାବେ ସ୍ନିଗ୍ଧ ସୁମଧୁର। ମଧୁର ସୁରୁଚି ବଚନେ ହରସ କରି ସର୍ବଜନେ। ତୀର୍ଥର ପ୍ରାୟ ଭବବନେ ଭ୍ରମଇ ଜନ ପରିତ୍ରାଣେ। ତୀର୍ଥସ୍ୱର ସେ ଲୋକ ବୃନ୍ଦ ଯେ ସନେ ଲଭନ୍ତି ଆନନ୍ଦ। ସ୍ନାହାନ ଦର୍ଶନ କୀର୍ତ୍ତନେ ପବିତ୍ର ହୁଅନ୍ତି ପ୍ରାଣୀମାନେ। ଏ ଅନୁଭବେ ମୋର ଶିକ୍ଷା ଜଣୁ ଶିଖିଲି ଗୁରୁ ଦୀକ୍ଷା। ତପେ ମୋହର କଳେବର ସୁଦୀପ୍ତ ତେଜ ବଳିଆର। କେବଳ ମାତ୍ର ମୋ ଉଦର ଏଣୁ ମୁଁ ଲୋକେ ଭୟଙ୍କର। ତେଣୁ ମୁଁ ଧ୍ୟାନ ଯୋଗ ବଳେ ଭଜନ କରେ ସର୍ବଠାରେ। ଅଗ୍ନି ଯେ ସନେ ସର୍ବ ଖାଇ ବିଚାରେ ଗୁଣ ଦୋଷ ନାହିଁ। କେବେ ପ୍ରକାଶେ ଅପ୍ରକାଶେ ଭଜନ କରେ ସର୍ବବାସେ। ଶ୍ରେୟ ଇଚ୍ଛନ୍ତା ଦାତାଙ୍କର ପାପ ନାଶଇ ପୂର୍ବାପର। ଆପଣା ମାୟାରେ ସୃଜନ ଯେ ସତ ସତ ଲକ୍ଷଣ। ତହିଁ ପ୍ରବେଶ ହୋଇ ତାର ସ୍ୱରୂପ ପ୍ରକାଶେ ଈଶ୍ୱର। ଅଗ୍ନି ଯେ ମନ୍ତ କାଷ୍ଠ ପାଇ ତେମନ୍ତ ରୂପ ପ୍ରକାଶଇ। ଏଣୁ ଅଗ୍ନିକୁ ଗୁରୁ କରି ଭ୍ରମଇ ଲୋକେ ଦେହ ଧରି। ଜନ୍ମ ଯୌବନ ଜରା ମୃତ୍ୟୁ ଶୁଭ ଅଶୁଭ ଦୁଃଖ ହେତୁ। ଏ ସର୍ବଗୁଣ ବହେ ଦେହ ଜୀବର ନହେ ପରିଗ୍ରହ। ଚନ୍ଦ୍ରର କ୍ଷୟ ବୃଦ୍ଧି ଜହ୍ନେ କୃଷ୍ଣ କୁଶଳ ପକ୍ଷ ମାନେ। ଲୋକଲୋଚନେ ଭ୍ରାନ୍ତି ଦିଶେ ଅକ୍ଷୟ ଏକ କଳା ଶେଷେ। ଜୀବର ଏ ମନ୍ତ ବ୍ୟବହାର ସ୍ୱଭାବେ ଅଜର ଅମର। ଏ ଅନୁଭବେ ଚନ୍ଦ୍ର ଚାହିଁ ଭ୍ରମଇ ଗୁରୁ ଶିକ୍ଷା ପାଇ। ଇନ୍ଦ୍ରିୟ ଗଣ ଏ ଶରୀରେ ଭ୍ରମନ୍ତି ବିଷୟ ଗୋଚରେ। ଯେ ଯାହା ବିଷୟ ଅନୁଦିନେ ଭୋଗ କରନ୍ତି ନିଜ ସ୍ଥାନେ। ଆତ୍ମାର ସଙ୍ଗ ନାହିଁ ତେଣେ ଆଦିତ୍ୟ ଯେ ସନେ କିରଣେ। ସକଳ ସ୍ଥାନୁର ସହରେ ନିର୍ଦ୍ଦୋଷ ନିର୍ଲେପ ବିଚାରେ। କାଳରେ ସମସ୍ତ ତେଜଇ ସଞ୍ଚିତ ଦାନେ କ୍ଷୋଭ ନହି। ଏ ଜୀବ ଆତ୍ମା ସର୍ବଦେହେ ଇନ୍ଦ୍ରିୟର ସେ ବଶ ନହେ। ଯେମନ୍ତେ ରବି ବିମ୍ବନିରେ ତେମନ୍ତ ସ୍ଥୂଳ ବୁଦ୍ଧି ନରେ। ଆତ୍ମାର ଭେଦ ବୁଦ୍ଧି କରେ ଉପାଧି ଗୁଣର ବିକାରେ। ଏ ଭାବେ ଯେତେ ଜନ ଥାନ୍ତି ତାହାଙ୍କୁ ବୋଲି ମୂଢ଼ମତି। ଏ ଅନୁମାନେ ମୋ ବିଚାର ଏଣୁ ମୋ ଗୁରୁ ଦିବାକର। ଅଧିକେ ସଂସାର ସଙ୍ଗତେ ବିରତି ନ କରି ବଚିତେ। ଯେବେ କରିବ ସ୍ନେହ ଆସ କପଟ ପ୍ରାୟ ଜୀବନାଶ। ଶୁଣ ରାଜନ ସାବଧାନେ କପଟ ପକ୍ଷୀ ଘୋର ବନେ। କପତି ସଙ୍ଗେ ସ୍ନେହ ଭରେ ଅରଣ୍ୟ ଗୃହ ବାସ କରେ। କପତି ସଙ୍ଗେ ଭୋଗ ଆସେ ଦୃଢ଼େ ଯନ୍ତ୍ରିତ ସ୍ନେହ ପାଶେ। ନିତ୍ୟ କରନ୍ତି କ୍ରୀଡ଼ା ରଙ୍ଗ ନିମିଷେ ନ ଛାଡ଼ନ୍ତି ସଙ୍ଗ। ଦୃଷ୍ଟି କି ଦୃଷ୍ଟି ଅଙ୍ଗେ ଅଙ୍ଗ ବୁଦ୍ଧି କି ବୁଦ୍ଧି କରି ସଙ୍ଗ। ସ୍ନେହ ବନ୍ଧନ ସଙ୍ଗ ମେଳେ କାଳ ବଞ୍ଚନ୍ତି କୁତୁହଳେ। ସଙ୍ଗେ ବିଚ୍ଛେଦ ତିଳେ ମାତ୍ରେ କେବେ ହେନ ଦେଖନ୍ତି ନେତ୍ରେ। ଏକତ୍ର ଭଜନ ଶୟନେ ଏକତ୍ର ବିହରନ୍ତି ବନେ। କପତି ଚିତ୍ତେ ଯା ବିଚାରେ କପଟ ଆଣେ ତତ ପରେ। ସେବକ ପ୍ରାୟ ଦିଏ ଆଣି ଯାହା ମାଗଇ ତା ଘରଣୀ। ଏମନ୍ତେ କେତେ ଦିନ ଗଲା କପତି ଗର୍ଭ ଉପଜିଲା।
केते हैं दिन गर्भे थाई जन्म होइले डिम्ब दुई पक्षी पक्षिणी पुत्र आसे डिम्ब तापन्ते स्नेह बसे हरिर शक्ति अगोचर तापन्ते से डिम्ब भीतर केते हैं दिन तही गला फुटी बालक उपुजिला अति कमल बेनिकाए देखी सानंद बाप माए संभ्रमे कपत कपति निरते बालके पोषन्ति पुत्रंक कमल वचन शुणन्ते मुद्रित लोचन पतंग उचित आहारे पालन्ति अति स्नेह भरे एमन्ते बेनी शिशुपाली पक्षी स्वभावे रमा बळी उठन्ते बेनी पुत्र देहे देखी सानंद बाप माए पालन्ति अति स्नेह भरे बालक कमल आहारे विष्णुर माया मोहे जंत्री पालन्ति कपत कपति आहार अर्थे एक दिने बने पशिले बेनी जने खोजन्ति कमल आहार एमन्ते शुणनु पवर पक्षी बालक निज स्थाने व्याध मिलिला घर बने वृक्ष उतरी बेनी बाळे बने चरन्ति वृक्ष तले शबर देखि ताहा बेगे जाल पातिला चारि दिगे उपरे बांधिला दौड़ी पक्षी आनिला घौड़ी आहार देई जाल तले अंतरे बसिला निश्चले पक्षी बालक भय पाई जाले पड़िले बेगे जाई आहार देखिले नयने पड़िले लुब्धक बंधने तक्षणे कपत कपति आसी मिलिले वृक्ष कति तुंडे आहार दृढ़े धरी वृक्षे लोड़न्ति अनुसरी न देखी चाहि दश दिगे पुणी देखिले भूमि भागे बंधन जाल मध्य दृढ़े बेनी बालक धड़ पड़े उड़न्ति प्राणर विकले नाद करन्ति कोलाहले देखी कपति दुख चिते भूमि रे पड़ी मोह गते बालक देखी जाल तले कांदई जीवन विकले बालक स्नेह भर आसे डेई पड़िला जाल पासे पुत्रंक मुखे मुख देई देखी कपत विचारई प्राणु अधिके मोर सुते पड़िले सबर आयते पत्नी पड़िला जाल मध्य प्राण धरी भी केउ सधे पत्नी मोहर प्राण सखा से मते करी गला एका ताहार गुण अछि जेते चिते मु धरी भी के मन्ते से मोर जीवन जुवती ता बिनु केवा मोर गति विधि होइला बाम मोर आपदे बुड़िला मो घर ए घर बने गृही पणे मो जन्म गला कारणे गृह आश्रमे मो पीरती कामे मन पुरिला मती विधाता मोर बाम होए बंधने पड़िले मो पोए ए पतिव्रता शिरोमणि जे मोर प्राणर घरणी आहार आनी जेते बेले मुहि भुंजई वृक्ष डाले तेबे से भुंजे मो घरणी मो बिनु न भक्षई पाणी से मोते थोई शून्य गृहे स्वर्गे चलिला पुत्र स्नेहे सकल सुख मोर गला पुत्र संगते पत्नी मला एते कषण गृहे सही मो प्राण थिबा न जगाई एबे मु एका गृहे थाई केमन्ते संभाळिबि देही एमन्ते करई रोदन क्षण क्षण के अचेतन पड़ई पुण पुण तले पुणी बसई वृक्ष डाले एमंत करई विलाप कांदई पाई मनस्ताप जीवन न पारिला धरी
ଜାଲେ ପଡ଼ିଲା ହାହା କରି। କପତ କପତି ବାଳକ ଘେନିଣ ଚଳିଲା ଲୁବ୍ଧକ। ପିଞ୍ଜରେ ଥୋଇଲା ଯତନେ ମିଳିଲା ଯାଇ ନିଜ ସ୍ଥାନେ। ଏମନ୍ତେ ଗଲା ନିଜ ପୁରେ ଶୁଣ ରାଜନ ମନ ସ୍ଥିରେ। ଏ ରୂପେ ସ୍ନେହ ଅବଲମ୍ବୀ ସଂସାର ବନ୍ଧନେ କୁଟୁମ୍ବୀ। ଦୁଃଖ ସହ ଇଏ ଶରୀରେ ନିତ୍ୟ କୁଟୁମ୍ବ ପଶିବାରେ। ନିରତେ ଆକୁଳ ହୃଦୟ ଏଣୁ ବୋଲାଇ ଦୁଃଖମୟ। କପତ ପ୍ରାୟ ଏ ସଂସାରେ ମଜଇ ଘର ଅନ୍ଧକାରେ। ତୁ ଏବେ ବୁଝି ମୋ ବଚନ ଭୋରା ଯା ସ୍ଥିର କର ମନ। ଦେଖ ମନୁଷ୍ୟ କଳେବର କେବଳ ମୁକତିର ଦ୍ୱାର। ଏ ଦେହ ପାଇ ମୋହି ତଳେ ହେଳେ ତରନ୍ତି ଭବ ଜଳେ। ଦୁର୍ଲଭ ପାଇ ଏ ଶରୀର କୁଟୁମ୍ବେ ଦୃଢ଼ ମତି ଯାର। ଦିନ ବଞ୍ଚଇ ଦୁଃଖ ସୁଖେ ଅନ୍ତେ ପଡ଼ଇ କୁମ୍ଭୀ ପାକେ। ଏ ରୂପେ ବୁଝିଲି ସଂସାର ଏଣୁ କପତ ଗୁରୁ ମୋର। ଏବେ ତୁ ଶୁଣ ଏକ ଚିତେ ଭାବେ କହିଲେ ମୋହି ଯେତେ। ଏ ଭାବେ ତୁଟଇ ସଂସାର ବୋଲଇ ନିଗମ ବିଚାର। ଏହା ସଂସାର ଜନହିତେ ଶ୍ରୀ ଏକାଦଶ ଭାଗବତେ। କହଇ ଦାସ ଜଗନ୍ନାଥ କୃଷ୍ଣ ଚରଣେ ଦେଇ ଚିତ। ଇତି ଶ୍ରୀମଦ୍ ଭାଗବତେ ମହାପୁରାଣେ ପରମହଂସ୍ୟାଂ ସଂହିତାୟାଂ ଏକାଦଶ ସ୍କନ୍ଧେ ଶ୍ରୀକୃଷ୍ଣ ଉଦ୍ଧବ ସମ୍ବାଦେ କପୋତାଖ୍ୟାନଂ ନାମ ଅଷ୍ଟମୋऽଧ୍ୟାୟः। ॐ भीमस्यापि रणे भङ्गमुनिरपि मतिभ्रम यदि सुधं वसुधं वा मम दोष न विद्यते। ओम नमो भगवते वासुदेवाय। ओम नमो भगवते वासुदेवाय। ठाकुरंकर सदिच्छा पूर्ण हो बोला नंदी कबार। हरि हरि बोला।